ଆଜିର ଏଇ ଭିଡ଼ିଓରେ ମୁଁ ଦେଖେଇବି ଆପଣଙ୍କୁ ମୋର 10ଟି ମାଉସୀ ଆଉ ମାମୁଁ ଗୋଟେ। ତ ନିଶ୍ଚିତ ଭାବରେ ଏ ଭିଡ଼ିଓଟି ଦେଖିବେ, ଆପଣଙ୍କୁ ନିହାତି ଭଲ ଲାଗିବ। ଆଉ ସ୍ପେଶାଲ ମୋ ସାନ ମାଉସୀ ଅଛନ୍ତି, ତାପରେ ଯେଉଁ ନଅଟା ମାଉସୀ ସେଗୁଡ଼ା ତ ମୁଁ ବୁଲେଇ ପାରିବିନି, ନିଶ୍ଚିତ ପରେ ବୁଲେଇବି। ତ ଏଇ ସାନ ମାଉସୀଙ୍କୁ ମୁଁ ଆପଣଙ୍କୁ ଦେଖେଇବି, ତା ସହିତ ମୋ ଆଈଙ୍କୁ, ତାଙ୍କ ଘର, ପାଞ୍ଚୁଳିଆ ସବୁ ବୁଲିବା ଏଇ ଭିଡ଼ିଓରେ। ନାଇଁ ମା, ଭଲ ଲାଗୁଥିଲା ପୁରା। ଯାଉଛି ଏଇ ହାମ୍ସରେ ଆମର ପଙ୍କଚର ହେଇଥିଲା। ଖାଇଦେଲି, ଭୋକ ହେଲାନି। ଓହୋ। ବଢ଼ିଆ ହେଇଛି ଖାଇବା, ପନିର ଫନିର ମିଶେଇଛି। ଚିରା ଅଛି ନା ନାଇଁ ପଚାରୁଛ, ମୋର ପାଖରେ ନାଇଁ ଜମା। ଦେଇଦେ ଯାଅ। 70 ଟଙ୍କା ନେବ, ରୁହ, ମୁଁ ଯାଉଛି, ରୁହ। ଯାହା ଖାଇନେ ବି ବନ୍ଧୁ ପାଇଁ ଯଦି କିଛି, ଯାହା କିଛି ନାଇଁ ନେଇକିରି ଯିବ, ଚା ବି ଟିକେ ଦେବେନି, ବସ୍ତେ ବି ତ କହିବେନି, ଆରେ ନେଇକିରି ଗଲେ ଯାଇକି ଦେବେ। ମୋର ମା ବି ତ ସେମିତି ନିଅ, ସିଏ ଆସିକି କିଛି ଦେବ ଯଦି ତାହେଲେ ଚା ଟିକେ ଦେବେ, ନାଇଁ ତ ବି ବସ୍ ବି କହିବେନି। ଦେଇଛ? ହଁ। ବିଛେଇ ତ ଦେବେନି, ବିଛଣା ଦେବେନି, ଡାକିବେନି, ଆସ ଗୋ ଟିକେ, ଚା ବି ସକାଳୁ ଦେବେନି, ସନ୍ଧ୍ୟାବେଳେ କିଛି କହିବେନି, ଖାଲି ଯାଇକି ଠିଆ ହେଇଥିବୁ। ଭଲ ହବ? ଦେଖୁଛନି କି ତୁମର ମାଉସୀଟା କେତେ ଗେଲ କରୁଛନ୍। ସବୁ ତାଠି ମତି ଛୁଆ ଥିବ ତ ଫୋନ କରିଥିଲ, ମଶା କାଇଁ? ମଶା ଯା ପଡ଼ିଗଲେ ପୁଣି। କିଟା? ର, ମକା ଫଟୋ ଉଠୁଛି। ଫେୟାର ଲଭଲି ଟିକେ ମାଖି ଦିଅ। ଏଇଟା ବସିକି ଆମେ ଗପ ସପ ହବା, ନିକ। ଆସ ଆଇ। ଗପ ସପ ହବା। ମୋର ଆଇକି ନା ଦେଖେଇବି ଟିକେ ଭିଡ଼ିଓ କଲିଂ କରିକି ତୁମର କେ। ଆମେ ପଳେଇବା କହୁଥିଲି ହେଲା, ତାପରେ ମୋର ବାପା କହିଲେ ନାଇଁ, ମୁଇଁ ଆଗକୁ ସେଠିକେ ଯିବି, ତାପରେ ଯାହା କଥା। ବଢ଼ିଆ ନା ଆଉ। କୋଉଠି ଝିଅ ଦେଖେଇଦେବେ ପୁରା ନାକି। ମୋ ବାପା କହୁଛନ୍ତି ଯେ ଯିବା ବଡ଼ ପୁଅଟାକେ ଦେ କୋଉଠି ଝିଅ। ହଏ, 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 ଏଇ ନାଇଁ ଦେଖିଲେ କି ହେଇଗଲା। ମୋର ଫଟୋ ରଖିଲନି ନି? ମୋର ଫଟୋ ରଖିଲନି, ହେ? ପଳେଇଲ ଯେ ମଉସା, ଏ, ଅଜା, ମୋ ଫଟୋ ଗୋଟେ ଥାଉ, ଆସ ସେଲଫି ନେବା। ଏମା, ଆସ ନା। ସାଉତିକି ରଖବା କଥା। ମାଉସୀକି ତ ନିହାତି ଆଗରୁ କେତେ ଟାଣି ଝିଙ୍କିକିରି। ହଉ, ହଉ, ହେଇଗଲା, ହେଇଗଲା। ଆସ, ମୋର ଏକଟା ଫଟୋ ଉଠେଇବା। ବଢ଼ିଆ ହେଇଛି ନି ପୁରା? ବଢ଼ିଆ ହେଇଛି। ଏମିତି କଥା କହୁଥିବ। ନାଇଁ, କିଏ କହିଲା ଯେ? ଚୁଟି କାଟି କାଟି ଦେଇଦେଲେ ହେବନି? ପାଖିନି ଗୋଟେ ବି। ହଁ, ପାଖିନି। ତୁମର ଟର୍ଣ୍ଣିଂର ଦୋକାନରେ ଏଇକା ଅଛି, ଦିଅ, ନିଅ ଗୋଟେ ନିଅ। ମୁଇଁ ଗୋଟେ ଖୁଆଇ ଦଉଛି, ନିଅ। ନିଅ, ମୁଇଁ ଭିଡ଼ିଓ ଉଠଉଛି ତ କହିବେ ମୋର ଆଇଟା। ଧର ଗୋଟେ। ଫଟୋ ଉଠଉଛି। ହଁ। କିଟା କହିଲ? ବଢ଼ିଆ ହେଇଛି ଗୋ। ଚାଡ଼ ମିଠା ଲଗାବନି? ମୁଇଁ ଅପେକ୍ଷା କରୁଛି, ମୋର କେତେ ଆଣିଦବ। ବଢ଼ିଆ ଟେଷ୍ଟ। ଆଇ ଗୋଟେ ଦିଅ ଟିକେ, ମତେ ନେଇଗଲ ଯେ। ଆଇକେ ନାଇଁ ଖୁଏଇନେ ଭଲ ଲାଗିବ, ନିଅ। ଏଠି ଅଛି ପୁରା, ସେଭ୍ ହେଇକି ରହିଯାଇଛି। ତ ପାକୁମ ପାକୁମ କରିନେ ବି ସେ ରହିବ ଟିକେ। କଥା କହୁଥିଲି, ଯୋଉ ପିଢ଼ାରେ ମୁଁ ଶୋଇଥିଲେ ମୋର ଆଇ। ଅଲଗା ମନେକର ଆମର ଏଇ ସାମ୍ନାରେ ରହିଛେ 10-15 ଦିନ। ମୋରି ସାଙ୍ଗେ ଥିଲା ନାକି? ଆସିଥିଲା। କାହା ସାଙ୍ଗେ ଆସିଥିଲି? ମୋରି ସାଙ୍ଗେ। ହଁ, ସାଇକେଲ ଆସିଥିଲି ନା? ଆଉ 12 ଦିନ ଥିଲା, 12 ଦିନ 13 ଦିନ ଥିଲା। କିଏ? ତୁଇ। ସେଇ ତ ଦିନେ ବି ଛୁଆଟାକେ ମନେ ପକାଉନି। ଏଡ଼େ ବଡ଼ ହେଲାନି। ଆଉ କିଏ ମନେ ପକେଇବ? କୁଆଡ଼େ ଗଲା 5 ବର୍ଷ କାଳ, ଥରେ ମନେ ପକେଇଛ? ନା, ନା। ସେଇ 2017ରେ ଆସିଥିଲି। ହଁ, ତୁ 2017ରେ ଆସିଥିଲୁ। କିଏ ମନେ ପକେଇବ? କିଏ ମନେ ପକେଇବନି, ନାତିଆଟା କିଏ ହେଲା, ଆସିଲାନି ଯେ, କୁଆଡ଼େ ଚାକିରି କଲା ନା ତାର ଭେଗାର କଣ ବୁଲୁଛି, ବାହା ହେଲା କି ନାଇଁ, ସେଟା ପଚାରିବନି। ତୁ ଫୋନ ଦେଇଥିଲୁ, ନମ୍ବର ଦେଇଥିଲୁ? ଅଛି ନି କି ମାଉସୀ? ସେଦିନ ସେ ନମ୍ବର ପାଇଲି। ମାମୁଁ, ମାମା ଦେଇଥିଲା, ପାଇଲି। ନୂଆ ମାଇ ଆସିଲା ବେଳକୁ ଭୁଲି ଯାଉଛ। ଭୁଲି ଯାଉଛ। ସେତେବେଳକୁ ଖୋଜା ପଡୁଛି। ଓହ, ନିଅ ତାହେଲେ। ମୋର ବାପା କହୁଛନ୍ତି ଏତେ ଖୁସିରେ ଆଉ। ଦାମ ନାହିଁ ନା ତଳଟା? ଏ ହେ, ବେଶୀ ପ୍ଲାଷ୍ଟିକ ଲଗେଇଦେଲେ ହେବନି? ହଁ, ବୁଝି ଏଟା। ଲାଗିଛି ସେଟା? ନା, ଅରିଜିନାଲ? ଏଇନା ଆମ କଥା ଯାଇପାରିବନି ସାଇକେଲରେ? ଚାଲିକି ଡରି ଯାଉଛନ୍ତି। ସତରେ? ହଁ। ବାପରେ, ଜୋର ସେ ଭାବି। ଯାଉଛନ୍ତି କି ତ ସାଇକେଲରେ? ଯାଉଛନ୍ତି? ନାଇଁ, ଆମର ମାମୁଁକେ କହିବ ହେଲା, ସେ ଗୋଟେ ସ୍କୁଟି ଆଣିଦବ, ସେଇଟା ଚଲେଇକି ଧୀରେ ଧୀରେ ଯିବ। ନାଇଁ, ନାଇଁ, ସ୍କୁଟି ବୁଢ଼ା। କି ବୁଢ଼ା ହେଇଯାଇଛନ୍? ପଡ଼ିବନି, ସେ ଭାଗିଯିବ। ପଡ଼ିବିନି। ନାଇଁ ଯେ, ଦରକାର ନାଇଁ ଆମର। ମୁଇଁ ବି ଏଠି ସାନ ଥିଲି ବେଳେ ଆସିଥିଲି, ଏଠି ମାସେ ଖଣ୍ଡେ ରହିକି ଯାଇଥିଲି, ମତେ ଭୁଲି ଯାଇଥିବ ବୋଧେ। ତୁମେ ବି ଏଠି ବଡ଼ କରିଥିବ ମତେ କାଖିକିରି। ନାଇଁ ନାଇଁ, ଭିଡ଼ିଓ ଆଗ ଆଡ଼େ ଅଛି, ସାମ୍ନା ଅଛି, ଟିକେ ସାମ୍ନାରେ ଥାଉ। ହଁ, ଆସିଯାଇଛି। ଏଇନା ନାଇଁ ଦେଖିଲେ ବି, ମୁଁ ଏଠି ମୋର ଦେଖିବା ଭିତରେ କେବଳ ମୋର ସେଇ ମାଉସୀ ହିଁ ଟିକେ ସୁନ୍ଦର, ଆଉ ଗୋଟେ କାହାରି କେହି ନାହିଁ। ସତ କଥା। ଏଟା ମାମୁର ପଇସାରେ ସବୁ ହେଇଛି ନା? ବର୍ତ୍ତମାନ ମୁଁ ପାଞ୍ଚରୁଳିଆରେ ଅଛି। ଇଏ ହେଉଛି ମୋ ମାଆଙ୍କର, ତାଙ୍କ ମାଉସୀ ଘର। ଏପଟେ ଦେଖୁଛନ୍ତି, ସେପଟେ ତାଙ୍କର ନୂଆ ଗୋଟେ ଘର କରିଛନ୍ତି। ଆଉ ଏପଟେ ତାଙ୍କର ରାସ୍ତା, ସେଠି ମେନ୍ ରୋଡ଼, ଦୋକାନ ବଜାର ବି ସବୁ ଅଛି, ଭଲ କ୍ଲିନ୍ ବି ଅଛି। ଝାଡ଼ଖଣ୍ଡ ଏରିଆରେ ଯାଉଛି ଇଏ। ତ ଇଏ ଯେଉଁ ମାଉସୀ, ମାଉସୀଙ୍କ ସହିତ କଥା ହେଉଥିଲୁ। ଆଉ ଆକ୍ଚୁଆଲି ଗୋଟେ କଥା କହିଲେ ଆପଣ ହସିବେ, ମୋ ଆଈଙ୍କର ନା 10ଟା ଝିଅ, ଗୋଟେ ପୁଅ, ମାନେ 10ଟା ମାଉସୀ ମୋର। ନିଅ ତୁମର ହେଲା କି ନାହିଁ? ମୁଁ କହିଲି ଗୋଟେ ଫଟୋ, ଆଉ ପରେ ଆସିଲେ ଆଉ ଥରେ ଦେଖେଇଦେବି ଘରଟା କେମିତି ଅଛି ବୋଲି। ହେଲା। ଗଲେ ଟିକେ ଏଡ଼େ ବଡ଼ ଘର ଯେ କୁଆଡ଼େ ଖୋଜିକିରି ପାଇବାଟା ବି ମୁସ୍କିଲ। ଏଇଠି ଯେ ମାଉସୀ, ଫଟୋ ଟିକେ ଦିଅ ଗୋଟେ। ଉଖଣି ଗୋଟେ ଦିଅ। ଗୋଟେ, ଗୋଟେ। ଗୋଟେ ନେବି। ଫଟୋ ଉଠେଇ ଦିଅ। ସେଟା ଦେବ ପୁସି ନା? ସେ ଫଟୋ ଏମିତି ଶୁଣ। ହେଁ? ଶପଥ କରୁଛେ। ସତ କରୁଛ? ହଁ, ଶପଥ। ଶପଥ କଲେ ବି ମୁଇଁ ନେବି। ମୁଇଁ ଉଠେଇନେ କିଛି ନାହିଁ। ଗୋଟେ ଚୁପ୍। ତୁମେ ସ୍ପେଶାଲ ଏବେ ସାନ ମାଉସୀ ହେଇକି ଅଛ। ଓହୋ। ଆର୍ ଏମିତି ମାଉସୀ କୁଆଡ଼େ ଅଛନ୍ କୁହ ନା? ପାଇବନି। ହଁ, ତାଙ୍କ ଛୁଆ ନା ଭଉଣୀ ମାନେ କି କହିବି, ଆମର ମୋଠୁ ଦିଦି ସେମାନକେ ଡାକୁଛେ। ଏ ମାଉସୀ ମାନେ ଅଛନ୍ ସେମିତି, ସିଏ ବି ଥରେ ପଳେଇଗଲେ ଆଉ ଥୋଡ଼ି ନା ମତେ କଥା ହେବେ ମୋ ସାଙ୍ଗରେ। ଯିବି, ତୋ ଶାଶୁ ଘରକୁ ଯିବି ହେଲା। ଶାଶୁ ଘର ଡାକବ, ଦେଖୁଛ, ନଅଟା ମାଉସୀ ଡାକୁଛନ୍ ଆଉ ତୁମେ ଡାକବ। ରାଜୁ ବଡ଼ ତମଠୁ? ସାନ ସିଏ ମୋଠୁ। ଓମ୍ ଭାଇ, ହାପି ନ୍ୟୁ ଇୟର। କହିଦେ, କହିଦେ, ଓମ୍ ଭାଇ, ହାପି ନ୍ୟୁ ଇୟର। ଓମ୍ ଭାଇ, ହାପି ନ୍ୟୁ ଇୟର। ଏ କହିଦେ, ଓମ୍ ଭାଇ, କହିଦେ, କହିଦେ, କହିଦିଅ। ନାଇଁ, ଚାଲ, ନାଇଁ, ବସେଇବନି। ନାଇଁ। କୁହ, କୁହ, କୁହ। ମୁକି ବୁକାଟା ନା କି ପାଠ ପଢିନି ନା କି? ଦେଖ, ଆସିଗଲା ସାର୍ଥକ, ହେଲା। ଓ, ଭିଡ଼ିଓ ବନଉଛି ରେ। ମୋର ଆଈ ବନେଇଦେବେ ଆଉ ରଖିବିନି ସାଉତି କରି। ଆଗ ଥର ଖାଲି ମୋର ଫଟୋଗା ଦେଖିଥିଲ, ଏଇନା ଖାଲି ତ ଦେଖିବ ମୋର ଆଈ କେମିତି ପିଠା ବନଉଛନ୍ତି। ସ୍ପେଶାଲ ପିଠା କେବଳ ମୋ ଆଈଙ୍କ ହାତରୁ ହିଁ ତିଆରି ହୁଏ ନା। ଗୋଟେ ଛାଡ଼ି ଦେବୁ, ହଏ? ଗୋଟେ ଛାଡ଼ି ଦେବୁ। ନିହାତି ଗୋଟେ ଛାଡ଼ିଦେବି, ହେଲା, ସମସ୍ତେ ଦେଖିବେ। ମୋର ୟୁଟ୍ୟୁବ ଚ୍ୟାନେଲ ଅଛି, ହେଲା। ଛାଡ଼ି ଦେବୁ, ହେଁ? ଯେ କିଏରା? ତୋର ମାମାର ପାଖେ ଛାଡ଼ିବୁନି? ହେଁ? ତୋର ମାମାର ପାଖେ ଛାଡ଼ିବୁନି? ସମସ୍ତେ ଦେଖିଦେବେ। ଏ ପିଠାର ନାଁ କି କହିଦେଲେ? ବିରି ପିଠା। ବିରି ପିଠା। ଦୋସା, ଦୋସା। ଦୋସା। ଆଉ ଏଟା ସ୍ପେଶାଲ କେଥିରେ ସେଟା ଆଳୁ ମସଲା ଦେଇକିରି କେତେ ସୁନ୍ଦର ପିଆଜ ଫିଆଜ ଦେଇକିରି କରାହବ ନା କଣ? ହଁ, ହଁ। କରିକି ନାତିକେ ଖୁଆଇବ, ନାତୁଣୀ ମାନେ ବି ଅଛନ୍ତି ତିନି ଜଣ, ହେଲା। ତାପରେ ରାତିରେ ଗପ କହିବା ଷ୍ଟାର୍ଟ ହେଇଯିବ ନା କଣ? ହଁ, ହଁ। ପିଠା ବନା ଦେଖୁଛି ରେ। ତୋର ମାମୁଁ ଯେଉଁ ଦିନ ପଠେଇଥିଲା ପିଠା ବନେଇକିରି। ଥାଉ, ଥାଉ, ଡ୍ରେସଟା ଟିକେ। କିଛି ଆଣିଦେନି। ମତେ ଇଷ୍ଟ ନାଇଁ, ମୁଁ ତମର ମୋର ପେଟ ଡେଲି ଯିବ। ବସିବେ ନା କି? ଆମେ ତିନି ଜଣ ନାତୁଣୀ, ଗୋଟେ ନାତି, ସବୁ ଭିଡ଼ିଓ ଗପ ଶୁଣବା ନା କି? ନା କି ଗପ ଶୁଣବା ନା? ହଁ, ଗପ କହିଦେବ ଆଜି, ହେଲା। ହଁ, ଦାଦୁର ଗପ ଶୁଣବା ନାକି ସମସ୍ତେ ରେଡି ଆମର। ଅସରନ୍ତି ଗପ ବାରେ। ଶୁଣୁଛ ନା? ଖାଲି ଗୁଟେ ଖାଲି ଗପ କହିଦେବନି, ହେଁ? ହଁ, ବେଶୀ ଗପ କଲେ ବି ଆମକୁ ବି ନିଦ ଲାଗିଯିବ। ଯାଏ ନା, ବରଗଡ଼କେ ଯାଇଥାଏ ସେପଟେ, ଏଥର ଯିବା ସମ୍ବଲପୁର ଆମେ ବୁଲତେ। ମାଉସୀ, ବସ ନା ମାଉସୀ। ଦିଅ ନା, ଦେଖ ଟିକେ, ଦେଖ ଟିକେ। କୋଉଠି ମୁଇଁ ତୁମକେ ଛୁଇଁଛି ନା ଗୋ? ତୁମର ପୁଅ କିଛି କହିବନି ନାଇଁ? ତୁମର ପୁଅ ହେଇକି ରହିବନି କି? ମୋର ଆଇକେ ଫଟୋ ଉଠେଇତେ ବଢ଼ିଆ ମନ କରୁଛି ଗୋ। ଫଟୋ କହିଲ, ଦେଖ, ତିନି ଭଉଣୀ ବି ଫଟୋ ଉଠିଗଲା, ଏଠି ମୋ ଅଜାଙ୍କର ଉଠିଗଲା, ବାପାଙ୍କର ଉଠିଗଲା, ପୁଣି ଖାଇବା ବି ଉଠିଯିବ, ସବୁ ଠିକ ଠାକ ହେଇଯିବ ନା କି? ଭିଡ଼ିଓ କରି ପଠେଇଦେବୁ କୋଉଠି କୋଉଠି। ଦିଅ ଖାଇବାର। ଆଇ, ଆସ, ଏଇଟା ବସବା, ଆସ ସାଙ୍ଗେ ଆସ। ଆସ, ଆସ, ଶୀଘ୍ର, ଶୀଘ୍ର ଆସ। ଆଜି ଚିକେନଟେ ହେବ, ଭାତଟେ ହେବ, ଡାଲିଟେ ହେବ। ଆଇ, ଏଟା ମୋର ସାଙ୍ଗେ ବସ ତ। ମୁଁ ଖାଇ ନାଇଁ। ଏଟା ମୁଇଁ ବି ସାଧା ବାଲାଟେ ଯେ। ଆସ ନା। ସେ ଉପରେ ହବ। ବୁଢ଼ାଟା କହିଦେଲୁ ଯେ ମକେ। ଆର୍ ବୁଢ଼ାଟାକେ ବୁଢ଼ା କହିତା କି କହିତା? କରିଦେଲ। ମତେ ଗୋଟେ ଦିଅ ତାହେଲେ। ମାଉସୀଟା ଦେବେ। ଫଳ ପକେଇ କଡ଼ାକଡ଼ି ମିଶେ ଛିଣ୍ଡିଯିବ ସବୁ। କିଏଟା? ଆମର ମଲିବୁଢ଼ୀ। ସତରେ, ସତରେ, ଦେଖ, ଦେଖ, କେତେ ସୁନ୍ଦର ସଜେଇଛ। ମାନେ ସଜେଇଥିଲା। ସାନ ମାଉସୀ ପାଖେ ବଢ଼ିଆ ଗୁଣ ଅଛି, ଏତେ ବଢ଼ିଆ ବଢ଼ିଆ ଗୁଣ। ସତରେ ଗୋ। କେତେ ବଡ଼ ଘର ଏଟେ, ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ଛଅ ଦୁଣେ 12ଟା ରୁମ୍। ତଥାପି ଜାଗା। ଗୋଟେ ବୁଢ଼ା ଥିଲା, ଗୋଟେ ବୁଢ଼ୀ ଥିଲେ। ମୁଇଁ ଜାଣେନି ଗୋଟେ ବୁଢ଼ୀ। ବୁଢ଼ାର ଆଉ ସେ କହୁଥିଲା। 10ଟା ଛୁଆ। 10ଟା। ଆସ, ଆସ। ବସି ପାରେନି, ବସି ପାରେନି। ନାଇଁ, 11ଟା ପୁଅ, 10ଟା ଝିଅ, ଗୋଟେ ପୁଅ। ହଁ, ହଁ। ତାପରେ? ତାପରେ କି? ତାପରେ କୁହ। ବାହା ଦେଇ ଦେଇଛେ, ବାହା ଦେଇ ଦେଇଛେ। ହଁ, ଆଉ ତାପରେ ନାତି ନାତୁଣୀ ଦେଖିଛେ। ଦେଖି ସାରିଲ, ତାପରେ? ଆଉ ମନକୁ ଦେଖିଛେ। ମନକୁ ତ ଦେଖିଛ, ତାପରେ? ଆଉ ତାର ଭାଇକୁ ବି ଦେଖିଛେ, ତାର ଭାଇ ବାହା ହବ, ବାହାଘର କେତେ ଯିବି। ଆଉ ମୋର ବାହାଘରରେ ଯିବନି? ନାଇଁ। ହଁ, ଗନେ ଟ୍ରେନିଂଟା କିଏ ଦବ? ନା, ବଡ଼କାର ବାହାଘରେ ଯିବି। ଯିବ ତ? ହଁ। ସାନକିର ବେଳେ ଯିବନି? ନାଇଁ। ମନୋର ବେଳେ ଯିବନି? ନାଇଁ। ମୁଇଁ ରଖିବି ଏକାଥରେ 5 ଦିନ, 10 ଦିନ ତକ ରଖିବି, ତାପରେ ଛାଡ଼ିବି। ନା, ମୁଁ ରହିବିନି କାହିଁକି, ମୁଁ ରହିପାରେନି। ତାହେଲେ କାହାଣୀଟା କେତେବେଳେ ସରିବ ଟିକେ କୁହ। ଖାଲି ମୋ ଦିନ ବାଡ଼ିକେ ଜାଣିବ, କେଁ ବାଡ଼ିକେ ଜାଣିବ। ଆରେ ମୁଇଁ ସେ ଘରେ ଅଛି, ଧୁରନ୍ଧର ନେଇଯିବି, ହେଲା। ପାଖରେ କରିଦେଇଛି ନା। ରାତି ଶୋଇ ପାରେନି, ମୁଁ ଏତେ ବାଡ଼ିକେ ଉଠେ। କିଛି ନାଇଁ, ସେଗା ପାଇଁ ମନ ଅଛି ନା। ବାତି ଉଠାଏ ରାତି। ଆରେ ସେ ହାତ ଦେଖେଇ ଦବ, ରୁମାଲ ଦେଇଦବ। ତୁ ଶୁଖେଇଲୁ ତୋ ଡ୍ରେସଟା? ଓ ମା। ଆଉ ମୋରଟା? ତାହେଲେ ଶୋଇଯିବା? ହଁ, ଶୋଇବା, ଶୋଇବା। ଗୁଡ୍ ନାଇଟ୍, ଗୁଡ୍ ନାଇଟ୍ କୁହ ଟିକେ। Good night, good night, good night. Have a sweet dream. ହଁ, ଯା। କୁହ। କହିଦିଅ ଟିକେ, ନାତୁଣୀ କହୁଛନ୍ତି। କି କହିବି? Have a sweet dream. ହେ ଡୁବ୍ ଡାମ୍। ଗୁଟେ ପଦେ କହିଲ ବା, ମନକୁ ନେଇଗଲା, ଖୁସି ହେଇଗଲେ। ଆଉ ଥରେ କହିଦିଅ ସେମିତି। ହେ ପେ ଡୁବ୍। ବୋଲେ have. ମୁଁ have. A. A. Sweet. Sweet. Dream. Dream. ମାନେ ବଢିଆ ସେ ସ୍ୱପ୍ନ ରାଜ୍ୟରେ ଘୁରି ବୁଲିକି ଶୋଇଯାଅ। ପଢିତେ ନେଇଯିବି ତ ତୋର ପାଖେ। ସେ ପଢୁଥିବ। ସେ ପଢୁଥିବ। ଏତେ ସୁନ୍ଦର ହେଇଛି। ହୋଟେଲ ଗୁଡାରେ ବି ଏମିତି ମିଳିବନି। ଦେଖ ତୁମେ, ଏମିତି ଗୋଦି ତକିଆ, ଏମିତି ଗୋଦି ପାଇବ କୁହ ନା? ଆସ ଟିକେ ବସବା, ଗପସପ ହବା, ତାପରେ ଶୋଇବା। ମୁଁ ଥରକୁ ଗପସପ। ଟିକେ, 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 ଟିକେ। ଆସ ନା। ସିରିୟସଲି, ସତରେ ମୁଁ ବଢିଆ ହେଇଛି। ବଢିଆ ହେଇଛି। ଏଠି ତୋର ମାଉସୀ ଶୋଉଥିଲା ଆଉ ଏ କମ୍ବଳ କେତେ ତ ତୋର ମାମୁଁ ସେଇପଟୁ ଆଣେ। ସବୁ କମ୍ବଳ। ସେଇଠୁ ନା? ହଁ, ସେଇ ଥରକୁ ଚାକିରି କରେ, ଥରକୁ ଗୋଟେ ଘିନେ, ଦେଖି ସେଟା ଏଇ ଜାଗାରେ ଏଠି ଘିନିଛି। ମାମୁଁ ଇଞ୍ଜିନ ମ୍ୟାନେଜର ଆଉ। ସବୁ କମ୍ବଳ ସେ ଆଣିଛି। ନା, ବଢିଆ ହେଇଛି ଛୋଟିଆ ରୁମଟା ଆଉ। ଛୋଟିଆ ରୁମ। ବେଡରୁମଟା ମଝିରେ ମଝିରେ ଦେଖତେ ଆସିବ ମକେ ଟିକେ, ହେଲା? ହଁ। ମୁଁ କହେ ଡରିକି ପଡି ପୁଡା ଦେଇଥିଲି। ତେ ଗୋଡ଼ ଯେ କିଛି ବାହାରେ ମିଛ କହୁନି। ନାଇଁ, ମୁଁ ବଢିଆ ଡରେ, ଏକଲା ବି ଶୁଏନି କେବେ। ଏ ଆଇଟା ବେଡେ ସୁଖ କରିଛନ୍ ଗୋ। ହଉ ତ ମୁଇଁ ଗଲାବେଳେ କିନି ଭୁଟୁ ଭୁଟୁ କଥା ହଉଥିଲ, ମୁଇଁ ଶୁଣିନି କି? କାଇଁ? ମା ଝି କଥା ହଉଛ ଯେ। ଆମ କଥା ହେଇ। ମିଛ କଥା କହିବନି। ମୋର ଆଇଟା ବେଡେ ବଢିଆ ଜାଗାରେ ଶୋଇଛନ୍ ସତ। ତୁମେ ବେଡେ ସୁଖ କରିଛ ମୋର ସେ ଆଇଠାରୁ। ଆଇଟା ବେଡେ ଦୁଃଖରେ ଅଛନ୍, ବିଶ୍ୱାସ କର। ତୁମେ ଜାଣିନି। ଗୁଡ୍ ନାଇଟ୍। ହଁ, ଗୁଡ୍ ନାଇଟ୍।